ཇུ་ལེ། ཉེ་ཞའི་སྤྱན་ལམ་མ་ཐུགས་དབྱངས་སི་སྒྲིག་རིམ་སེམས་དབྱངས་ཁུར་ཏེ་ང་བདེ་ཆེན་བཟང་མོ་ཡང་སྐྱར་མཇལ་ཏེ་ཨིན། དེ་རིང་ལ་དྭགས་སི་གླུ་གསར་རྙིང་རིགས་ཁུར་ཏེ་མཇལ་ཏེ་ཨིན། རེ་བ་ཅོ་ཨིན་ཉེ་ཞའི་སེམས་ས་དགའ་དེན། ཚང་མའི་སང་སྔོན་ལ་ལ་དྭགས་སི་གླུ་ཤེས་རིག་ལམ་ལུགས་སྲོལ་དང་མཐུན་པ་ཞིག་ཉེ་ཞ་མི་མང་ལ་གཟིགས་ར་ཕུལ་ན། ཀ་བོ་ང་ཏང་ངི་གིང་གླུ་ཞུ་ཨིན། གིང་གླུའི་འབྱུང་ཁུངས་པོ་ཁོང་རང་གླིང་རྒྱ་ལམ་གེ་སར་རི་སྒྲུང་སི་ཀ་ནེ་ཐུག་སྟེ་ནོག། གླིང་རྒྱ་ལམ་གེ་སར་རི་སྒྲུང་སི་ནང་ང་མི་རབས་ནེ་མི་རབས་ཚུགས་པ་མི་མང་ཀུན་ནི་ངག་ཐོག་ག་སྒྲུང་བཤད་ཅེས་སི་སྲོལ་ཞིག་ཡོང་དུག་ག། གིང་གླུ་སྣ་ཚོགས་ཤིག་ཡོང་ང་ནོག། ཏེ་ནེ་དེ་རིང་ངི་བཤད་ཅེས་ཅན་ནི་གིང་གླུའི་ནང་ང་ཕ་མ་གུན་ལ་བསྟོད་པ་ཕུལ་ཨིན་ཅིག། དེ་རིང་མཚན་ནི་རྨི་ལམ་རྨི་ལམ་བཟང་པོ་ཞིག་ཐོང་། ཞག་བཟང་མཚན་ནི་རྨི་ལམ་རྨི་ལམ་རྟེན་འབྲེལ་ཅན་ཅིག་ཐོང་ཞུ་ཨིན་ནང་འི་གླུ་བོ་གིང་གླུའི་ནང་ང་ཆུད་དེ་ནོག། དེ་ལ་དེ་རིང་མཚན་ནི་གཉིད་ལམ་བོ་གཉིད་ལམ་བཟང་པོ་རིག་ཐོང་། དེ་ལ་ཞག་བཟང་མཚན་ནི་གཉིད་ལམ་བོ་གཉིད་ལམ་རྟེན་འབྲེལ་ཅན་ཐོང་། དེ་ལ་ཕྱི་ནང་རྒྱ་མཚོ་ཆེ་ལེན་མེད་ཀ་ལྕགས་ཟམ་ཚུགས་པ་རིག་ཐོང་། དེ་ལ་ཧ་ན་མུ་ལུ་ཏི་ཆུ་ལུན་པོ་ཆུའི་ཀ་རིང་མ་རིག་ཐོང་། རེ་ལ་བི་མོ་ཀན་ཇ་ལང་སྟེ་ནང་ང་ལ་མོ་ཞིག་གང་ཐོང་། ཧེ་ལ་ཧ་བི་ཙི་ལིས་ཀན་ཇ་ལང་སྟེ་ནང་ང་ལ་ཙི་ཞིག་གང་ཐོང་། ཧེ་ལ་ཆུང་ཙེ་ཅོ་ལ་ཅོ་ཇ་ལང་སྟེ་ནང་ང་སང་ཤུ་ཤུ་རིག་ཛ། ཧེ་ལ་ཆུང་ཙེ་ཅོ་ལོ་ལ་ཅོ་ཇ་ལང་སྟེ་ནང་སང་སང་ཤུ་ཤུ་རིག་ཛ། རེ་ལ་ང་ཏི་ཡུལ་ལི་ཁྱོ་ལོ་ཏོང་གུན་སྟག་ཚོར་ཚིགས་པ་ནང་འདྲ། ཧེ་ལ་ཚང་ར་ན་ལང་ར་ཁྱོ་ལོ་ཏོང་གུན་སྟག་ཚོར་ཚིགས་པ་ནང་འདྲ། ཧེ་ལ་ཡས་པ་བུ་ཏུང་པ་ལ་རེ་ན་ང་ཏང་ཡ་སི་གང་ཁོ། ཧེ་ལ་ཡོ་མ་བུ་ཏུང་པ་ལ་རེ་ན་ང་ཏང་ཡོ་ནི་གང་ཁོ། རེ་ལ་ང་ཏི་ཡུལ་ལི་ན་ལ་ཆུང་གུན་གྲོ་ཡོ་ཡས་པ་ནང་འདྲ། ཧེ་ལ་ཚང་ར་ན་ལང་རེ་ན་ལ་ཆུང་གུན་གྲོ་ཡོ་ཡས་པ་ནང་འདྲ། རེ་ལ་ཡོ་མ་བུ་ཏུང་པ་ལ་རེ་ན་ང་ཏང་ཡོ་ གྲུ་ཀ་ཟུག་ཞིག་ཨིན་ནང་ལྗོངས་ཀ་ཟུག་ཞིག་ཨིན་ནང་རྣམ་འགྱུར་རི་ཀ་ནེ་ཧ་ལམ་ཞིག་ཧ་གོ་ནོག། སྤེར་ན་འི་སྦལ་ཏི་ལུས་ནང་ང་སེམས་སི་ངེ་མོ་སྲུངས་ཏེ་ཡང་ན་ཤི་སྟེ་མན་ཡང་ན་སོན་ཏེ་མན། དོན་དག་སེམས་སི་ངེ་མོ་སྲུང་ཅེས་སི་ཏུས་པོ་ཁོ་རང་མི་ཚེ་ཐེ་རེལ་ཅིག་ཁོ་རང་ཟེར་རང་། མི་ཚེ་རིང་མོའི་ནང་ང་སྐྱིད་གསུམ་སྡུག་གསུམ། གལ་ཏེ་འི་མི་ཚེ་ནང་ང་མི་ཚེ་སྟན་གྲོགས་སི་གདེང་བ་ཞིག་མ་ཐོབ་ན་ཏེ་ནེ་མི་ཚེ་བོ་སྡུག་བསྔལ་ཅན་ཞིག་དང་མི་ཚེ་ཕུད་ཅེས་པོ་ཁོ་རང་མ་དཀགས་པོ་ཞིག། ཏེ་ནང་ནའང་བུ་མོའི་མི་ཚེ་ནང་ང་ཅི་ཡ་ཞུ་ན་དང་པོ་ཁོང་ཁོང་རང་ངི་ཁང་པ་ཕངས་ཏེ་གཞན་མའི་མི་སྐུ་ཡོང་ཅེས། ཡང་སེམས་ལོ་མ་ཐོབ་ན་མི་ཚེ་སྟན་གྲོགས་སི་གདེང་བ་མ་ཐོབ་ན་ཏེ་ནེ་ཅི་ཞུ་ཨིན། ཀ་ཟུག་ཞིག་གཟིགས་མི་མང་ཀུན་དེ་རིང་ངི་ཐུགས་ཡངས་སི་སྒྲིག་རིམ་སེམས་ཡངས། ངའེ་རེ་བ་ཅོན་ཉེ་ཞའི་སྤྱན་ལམ་མ་ལྡེ་མོ་གཟིགས་ཏེ་ཡོད་འགྲོ་ཡང་ཉེ་ཞའི་ཐུགས་སེམས་མང་བབས་ཏེ་ཡོད་འགྲོ། སྟིང་མ་ནམ་ཐུག་ཁམས་བཟང་ཞུས་སང་སྔོན་ལ། ཉེ་ཞའི་མི་ཚེ་ནང་ང་བདེ་སྐྱིད་ཕུན་སུམ་ཚོགས་པ་ཡོང་ཅེས་སི་རེ་སྨོན་ནང་ཉམ་པོ་ངའེ་དགོངས་པ་ཞུན་ཇུ་ལེ།